တော်ပြဘဒုကနာတဖိုခဲလေသတေမာသကောဆုခလီတော်သုဖိတညောကွာရနေတကင်ဒီညာဤပတိညာပါလေဘီဒီဖိုစီသခာဤလာမီမီဝဲရှေတာ0 L 0 L စာဒာ0လဲအနျူပလက်ဆာကေမနီတာဖိခီလာဒိုမာတန်နီနော်ဘီဒီဖိုစီလဲနီနီယူပလက်ဆာကေဤမောနကောဆုခလီကပူတူပူဒါကပူဖလဝါဒမခောလီတာကူအကူသောသောပနေတကင်ဒေါ်ခဆမယာကုဒုထထထကောကဆရခိနာတဂိတပါတောစုခလေဒေါနကမေဖူလလူဒုပိဒုဒေါဒုကနာမောပါစရသမဂလူဒကနိကေဒေါနတပညုတတုပခဆမယာကောဂလုထောပိထောဝဲဒေါယကဆိုခိနာထောဘဒန်တောမပူထောဘနိကေလနီနိယပလဆကေမိပမေပမဒလအရဗီစကညောရှကလတိတဖပတောဆေဆဝဘနလတသဝီဖောဒူဂျီနလော